ພາເຂົ້າມາສວນພີ່ນ້ອງ ມາຫຼິ້ນນຳແມ່ເຖົ້າອຳມາລາແປັບໜຶ່ງ ມາແວະເບິ່ງກ່ອນ ຊ່າງເພິ່ນມາເຮັດງານ. ອໍ ມື້ນີ້ສຸກໄຊເພິ່ນບໍ່ໄດ້ເຮັດຊ້ຳພີ່ນ້ອງ. ໄດ້ຍິນວ່າມື້ເຊົ້ານີ້ຊ່າງວ່າມື້ນີ້ມາພາກັນມາຂຸດອັນນີ້ຊື່ໆ ເທຄານຫັ້ນເດ້ພີ່ນ້ອງ. ເສົາກໍເຂົາເອົາມາໃຫ້ບໍ່ພໍລົດ ເຂົາເມືອລະ. ເຂົາຖ້າບລັອກພີ່ນ້ອງ ເຂົາເວົ້າກັບບອຍມື້ເຊົ້າ ເຂົາວ່າເຂົາຖ້າບລັອກ. ແມ່ນ ເຫຼັກກະຫາກະມາສົ່ງ ບລັອກກະຫາກະມາສົ່ງ. ມື້ນີ້ຊ່າງເຂົາກໍເລີຍໄດ້ມາເສຍຖ້ຽວພີ່ນ້ອງ ເຂົາກໍເລີຍຂຸດໄວ້. ມື້ນີ້ສະຫຼຸບໄດ້ແຕ່ຂຸດກັບເທຄານໄວ້ຊື່ໆ ເພາະວ່າຊິກໍ່ບລັອກຂຶ້ນເດ້. ຄືໃນງົບແສນປາຍນະ ຄືມີເທພື້ນໃຫ້ຊີ້ນະພີ່ນ້ອງ ເທພື້ນ ຍົກໂຄງມຸງຫຼັງຄາເນາະ ລວມແລ້ວ ຖືວ່າເຮືອນນີ້ກໍແລ້ວໄປ 50% ພຸ້ນແຫຼະ 60% ພຸ້ນແຫຼະ ທີ່ໃນງົບທີ່ແມ່ເຖົ້າອຳມາລາຕັ້ງໄວ້ນະພີ່ນ້ອງ. ເໝົາກັບເຂົາ ມີເອົາດິນເຂົ້າໃຫ້ແດ່ເນາະ ແລ້ວກໍກໍ່ແອວຂຶ້ນ ແລ້ວກໍເອົາດິນເຂົ້າມຸງຫຼັງຄານະ. ເຂົາກໍເຮັດບ່ອນວະ ບ່ອນລີ້ຮົ່ມແດດເຂົາເດ້ ເພາະວ່າຄັນໄປນັ່ງຢູ່ຕູບມັນໄກເດ້ ມັນໄກເດ້ພີ່ນ້ອງ. ເຂົາຂີ້ຄ້ານຍ່າງໄປ ເຂົາກໍເລີຍເຮັດບ່ອນພັກເນາະ. ມາເບິ່ງທາງໜ້າ ເຫຼັກກະເຂົາຫາກະມາສົ່ງ. ເຫຼັກນີ້ກະໜ້າຊິຂະໜາດ ແບບຂະໜາດໜາສ່ຳຂອງບອຍພີ່ນ້ອງ ຫຼືເຂົາເອົາໜາ 1.0 ບໍ? ອໍ 1.0 ມັນບາງກວ່າຂອງບອຍພີ່ນ້ອງ ເພາະວ່າມັນເປັນເໝົາເດ້ ເປັນເລື່ອງປົກກະຕິ ເຂົາຕ້ອງເອົາໜາ ເອົາບາງກວ່າຂອງບອຍຢູ່ແລ້ວ 1.0 ພີ່ນ້ອງ. ຂອງບອຍໃນເຮືອນນະເຮັດ 1.2 ໜາກວ່າໂຕນີ້. ເສົານີ້ກໍບໍ່ແມ່ນເຂົາເອົາມາບໍ່ຄົບເດ້ພີ່ນ້ອງ ເຂົາເອົາມາບໍ່ໄດ້. ເສົາມັນຍາວ ມັນສູງ ແລ້ວມັນໃຫຍ່ ມັນໜັກ ລົດເຂົາມັນເອົາມາບໍ່ໄດ້ ເອົາມາໄດ້ແຕ່ສ່ຳນີ້ແຫຼະ ເຫຼືອສອງເສົາ ເຂົາວ່າຊິເອົາມາໃຫ້ໃໝ່. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ຫາກໍມາແຕ່ເຮືອນດີເນາະ ໄປອັນກິນທານມາ. ເຂົາເມືອແລ້ວ ຊ່າງນີ້ນະ ເຂົາເຈົ້າຊິເມືອຕົງເວລາເດ້ ເຂົາເຈົ້າຊິເມືອໜຶ້ງເຂົ້າເປົ່າໄຟ ເມືອວຽກເມືອງງານ 4 ໂມງ ເຂົາເຈົ້າກໍເມືອແລ້ວ. ຂອງແມ່ມາແລ້ວ ຫາກເລີ່ມຂຽວແລ້ວເດ້ ຂອງເພິ່ນກະ ນ້ຳເລີ່ມຂຽວແລ້ວ ເພາະວ່າມັນຖືກແດດເນາະ ເປັນປົກກະຕິ. ຂຽວມັນໃສເດ້ຫາ ຢູ່ພື້ນມີຂີ້ເຖົ້າຊື່ ຂຽວ ມັນເປັນປົກກະຕິ ບໍ່ໄດ້ໝູນວຽນເດ້ ມັນເປັນປົກກະຕິ ເພາະວ່ານ້ຳບໍ່ໄດ້ໝູນວຽນ ບໍ່ໄດ້ມີນ້ຳເຕີມ ແລ້ວກະມັນຖືກແດດ ມັນຍັງບໍ່ມີຕົ້ນໄມ້ ຮົ່ມຕົ້ນໄມ້ ມັນກໍຂຽວແບບນີ້ແຫຼະ ເພາະວ່າມັນຖືກກັບ ນີ້ ປູຜ້າ. ຫາກໍໄປແວະເອົາເຄື່ອງຢູ່ເຮືອນເຈ້ສີພີ່ນ້ອງ ບອຍໄປເອົາອັນນ້ຳພຸ ປ້ຳນ້ຳມາເຮັດນ້ຳພຸ ເຮັດອອກຊີເຈນໃຫ້ປາ ເພາະວ່າຄອງນີ້ມັນຕ້ອງມີອອກຊີເຈນ. ຮະ? ປ້ຳໄດໂມ່ບໍ່? ແມ່ນ ປ້ຳຈຸ່ມບໍ່? ປ້ຳຈຸ່ມ. ໃຫຍ່ບໍ່? ບໍ່ ຊ່ຳນີ້ ເຮົາເຮັດເອົາເອງກໍໄດ້. ໃຫຍ່ກວ່າອັນນີ້ໜ້ອຍໜຶ່ງເອື້ອຍ. ໂອ້ ແຮງຢູ່ເດ້ ຄັນໃຫຍ່ນະ ແຮງ. ປ້ຳອັນນີ້ມັນແຮງ ປ້ຳນ້ຳພຸເລີຍ ແບບເຮັດນ້ຳພຸຫັ້ນນະ ທີ່ໃນສວນນັ້ນນີ້ນະ ມັນຊິເປັນນ້ຳພຸຂຶ້ນມາແຕກຈ້າ. ມັນມີຫົວໃຫ້ພ້ອມບໍ່? ແມ່ນ ມີຫົວໃຫ້ພ້ອມ ມີຫົວໃຫ້ພ້ອມ ແຕ່ເຮົາມາຄຶງເອງ. ແມ່ນ ມາຄຶງເອງ ແລ້ວກະຢາກໄດ້ແບບໃດກໍຕໍ່ທໍ່ເອົາ ຢາກໄດ້ຍາວສັ້ນເທົ່າໃດກໍຕໍ່ທໍ່ ຢາກເຮັດ ຢາກແຕ່ງແນວໃດກໍໃຊ້ທໍ່ແຕ່ງເອົາ ຈັ່ງຊີ້ນະ. ຊື້ມາເກືອບພັນນີ້ແຫຼະພີ່ນ້ອງ 750 ສະເພາະໂຕເຄື່ອງ ບໍ່ລວມຄ່າສົ່ງ. ພວກປ້ຳໄດໂມ່ ປ້ຳອັນນີ້ເນາະ ປ້ຳນ້ອຍເດ້ ບໍ່ແມ່ນປ້ຳໃຫຍ່ ປ້ຳໃຫຍ່ບໍ່ໄດ້ ມັນແຮງ ເພາະມັນອອກຈາກຄອງ. ປ້ຳນ້ຳພຸນີ້ ເຮົາຢາກໄດ້ແບບຄືຂອງເຈົ້າຫັ້ນແຫຼະເອື້ອຍ ແຕ່ວ່າມັນແຮງໂພດ ມັນພັດກະຈາຍຫັ້ນເດ້ ມັນຊິອອກຈາກຄອງເຮົາເດ້. ຫຼັກໆກໍຄືບໍ່ແມ່ນວ່າເຮັດໃຫ້ມັນງາມຢ່າງດຽວພີ່ນ້ອງ ໃຫ້ມັນເກີດອອກຊີເຈນເດ້. ແມ່ນ ເຮົາເຮັດແຄ່ມັນຍິງຂຶ້ນ ເອີ ແລ້ວໃຫ້ນ້ຳຕົກລົງມາເກີດອອກຊີເຈນ ແບນອອກຈັ່ງຊີ້ ຊີ້ ແມ່ນ ຍິງອອກຂ້າງມາຊີ້ ແມ່ນ ຕົກອອກຂ້າງຊີ້ແຫຼະ ນັ້ນແຫຼະ ທີ່ເຮົາເຮັດຍິງຂຶ້ນຈັ່ງຊີ້ ເພາະວ່າຄອງແບບນີ້ນ້ຳມັນນິ່ງ ນ້ຳບໍ່ໄຫຼ ແລ້ວມັນຊິບໍ່ມີອອກຊີເຈນ ຫົວນີ້ ຕໍ່ທໍ່ມາໃສ່ຫົວນີ້ ແມ່ນ ໄດ້ ໄດ້ ເຮັດຫຼາຍຫົວ ຈັ່ງງາມ ບອຍເຂົາໄປສຶກສາມາພີ່ນ້ອງ ກໍວ່າກ່ອນຊິປ່ອຍປານັ້ນ ນີ້ແຫຼະສາເຫດຫຍັງບອຍຍັງບໍ່ທັນປ່ອຍປາຈັກເທື່ອນະ ກໍຄືຖ້າອັນນີ້ແຫຼະພີ່ນ້ອງ ຖ້າປ້ຳນ້ຳນີ້ແຫຼະ ເພາະວ່າມັນສ່ຽງປາເຮົາມັນຊິຕາຍ ແລ້ວມັນຂາດອອກຊີເຈນນະ ເສຍເງິນຖິ້ມລ້າໆເດ້ ມີອອກຊີເຈນຢູ່ແລ້ວ ສະເພາະຄອງເນາະ ຄັນວ່າລ້ຽງປາໃນຄອງນີ້ຕ້ອງມີມາເຮັດອອກຊີເຈນໃຫ້ປາ ຄັນລ້ຽງໃນໜອງໃນຫຍັງນີ້ບໍ່ຈຳເປັນເນາະ ເພາະວ່າມັນໃຫຍ່ ແລ້ວກໍມີອອກຊີເຈນ ມີດິນ ອັນນີ້ຄອງເຮົາບັດໃຊ້ຜ້າ ມັນບໍ່ມີດິນເດ້ ມັນກໍອອກຊີເຈນໜ້ອຍ ເອີ ຮ້ອນ ມື້ນີ້ຕັ້ງຮ້ອນແທ້ ຮ້ອນວ່າ ພາກັນໄປສົ່ງສະການມາເບາະ ເຮົາຄິດວ່າເຈົ້າເມືອແລ້ວເດ້ ເຂົ້າໄປເຮືອນ ເຂົ້າໄປຫາອາລິດມາເມື່ອກີ້ນີ້ ເຢັນໆຢູ່ໃນເຮືອນນະ ມັນໂລ່ງເດ້ ຍັງບໍ່ທັນໄດ້ຕິດອັນເພດານ ຄັນຕິດເພດານແຮ່ງຊິເຢັນກວ່ານັ້ນລະ ມັນໂລ່ງ ແລ້ວຕົງນັ້ນມັນຕັ້ງເຢັນ ຍ່າງໄປແລ້ວມັນໂລ່ງ ມັນເຢັນແບບ ເຢັນໆອີ່ຫຼີ ບໍ່ໄດ້ເຄີຍຮ້ອນເດ້ເອື້ອຍ ແຕ່ກີ້ແຕ່ເຮືອນສອງຊັ້ນນະ ມັນມີເພດານພ້ອມ ແຮ່ງບໍ່ເຄີຍຮ້ອນ ແມ່ນ ນອນແຕ່ໃນເຮືອນ ມັນເຢັນເຮືອນລະແມ່ນ ອັນນີ້ບໍ່ແມ່ນຍ້ອງເຮືອນເຈົ້າຂອງພີ່ນ້ອງ ມັນຕັ້ງເຢັນ ແຮ່ງມາເຮັດສູງນີ້ແຮ່ງເຢັນ ຍັງບໍ່ທັນມີເພດານຊື່ໆ ກໍມີເພດານແຮ່ງຊິເຢັນກວ່ານັ້ນຢູ່ ແມ່ນ ເພດານນະກໍຖ້າໃຫ້ຝົນຕົກໃສ່ກ່ອນພີ່ນ້ອງ ຄັນບໍ່ມີບ່ອນຮົ່ວຊົ່ວຈັ່ງຊິໃສ່ ເພາະວ່າເຮົາກໍຊິວ່າແນວໃດ ມັນເຫັນຫຼາຍຫຼັງມາແລ້ວນະ ກໍ່ມານີ້ແບບ ກໍເລີຍຢ້ານຫັ້ນນະ ທີ່ຈິງເຮົາກໍບໍ່ຮູ້ວ່າເປັນແນວໃດດອກ ເຮົາກໍບໍ່ໄວ້ໃຈຫັ້ນນະ ຄວາມໝາຍຄືມັນເຫັນມາຫຼາຍຫຼັງແລ້ວທີ່ແບບ ມັນຮົ່ວມາແລ້ວມັນແກ້ຍາກເດ້ເອື້ອຍ ແມ່ນ ເພາະເພດານກໍຢາກລຸ ເພດານຢາກລຸ ແລ້ວບາດນີ້ເປັນລາຍກ້າມໆຢູ່ຫັ້ນເດ້ ຄັນຊັ້ນເຮົາກໍດີເດ້ ສີດນ້ຳກໍບໍ່ຄືຝົນຕົກ ບໍ່ຄື ບໍ່ຄື ຝົນມັນສາດ ຖ່າຍຝົນຕົກ ຍາກ ຍາກ ມາຈອບເບິ່ງແມ່ເຖົ້າຂ້ອຍພີ່ນ້ອງເອີຍ ຊ່ວງນີ້ລາວກໍຟຸ້ງຊ່ານແດ່ ຫຼາຍຄົນກໍບອກວ່າເບິ່ງເອົານີ້ເດີແມ່ເຖົ້າເຈົ້ານະ ໂອ້ຍ ເບິ່ງເຈົ້າຂອງກໍຊິບໍ່ລອດພີ່ນ້ອງເອີຍ ຊິມາໃຫ້ເບິ່ງລາວ ລາວບໍ່ເປັນຫຍັງດອກ ຢ່າງມາກລາວກໍຟຸ້ງຊ່ານ ຄິດຮອດຜົວກໍເປັນເລື່ອງທຳມະດາແຫຼະ ພວກຫຼອນ ຢ່າມານັ່ງມະໂນແທນฉัນ ລາວຄິດຮອດຜູ້ບ່າວພີ່ນ້ອງ ສະຫຼຸບກໍຄືຟຸ້ງຊ່ານ ບາງເທື່ອກໍງອກກັນ ງອນກັນ ແລ້ວກໍຍ່າງບິດຊ້າຍບິດຂວາ ຖາມບອຍຜູ້ຢູ່ໃນເຫດການແຕ່ລະມື້ພີ່ນ້ອງ ບາດນີ້ພໍຢູ່ຫ່າງໄກກັນແລ້ວກໍຄິດຮອດບໍ ຄັນແມ່ນມີລູກມີເຕົ້າແຮ່ງຊິໜັກກວ່ານີ້ອີກ ເຮົາອອກເປັນບ້າປາເປື່ອຍເລາະຢູ່ເຮົາວ່າ ເນາະເອື້ອຍ ຂະໜາດແຄ່ແບບວ່າເປັນຜູ້ບ່າວຜູ້ສາວເດ້ນີ້ ຄັນເປັນຜົວເປັນເມຍແຮ່ງບໍ່ໃຫ້ເວົ້າ ຍ້ອນຄຽດກັນງອກກັນ ຍ້ອນເປັນບ້າປາເປື່ອຍຫຍັງເລາະຢູ່. ໂອ້ ມັນຊິເປັນໝາກກໍບໍ່ເປັນເດ້ ມັນແດດຮັດອ້ອຍ ມັນປູກຫຍັງກໍຂຶ້ນຍາກ ບໍ່ໄດ້ມາຊິອອກດອກ ບໍ່ໄດ້ ຄັນເຈົ້າເອົາມາໃສ່ນັ້ນນີ້ ເຈົ້າຫົດນ້ຳໃສ່ເດີ ເນາະ ມັນລວກເຟືອງຕາຍໂລດ ມັນຮ້ອນ ອັນນີ້ແລ້ວນີ້ ມະເຂືອເຈົ້າໃສ່ເຟືອງແລ້ວ ເຈົ້າຫົດນ້ຳໃສ່ເດີ ບໍ່ແມ່ນຫົດໃສ່ນ້ຳ ໃສ່ເຟືອງແລ້ວມາອົບມັນໄວ້ ແລ້ວບໍ່ຫົດນ້ຳ ຕາຍ ເຈົ້າຄິດຖືກແລ້ວ ເອົາເຟືອງມາໃສ່ນັ້ນ ແຕ່ວ່າຕ້ອງຫົດນ້ຳມັນເດີ ເອົາເຟືອງໃສ່ແລ້ວ ຄິດຖືກ ຄິດຜິດ ຄິດຖືກ ຊິບໍ່ປີລົງຜູ້ເບິດພຸ້ນເນາະ ຈັກ ຫົດນ້ຳໃຫ້ເນາະ ມັນແລ້ວມັນໜັກນະ ມັນບໍ່ ເພາະວ່າເຟືອງນີ້ມັນເຮັດໃຫ້ຊຸ່ມຊື່ນພີ່ນ້ອງ ເວລາຫົດນ້ຳແລ້ວມັນເຢັນຕະຫຼອດເດ້ ນີ້ມັນຊິກອບໄປແລ້ວພີ່ນ້ອງເອີຍ ເປັນໄດ້ກະຢ່າແລ້ວ ປວດຫົວແລ້ວເມື່ອຍ ອີ່ຫຍັງພຸງລົງ ໂອ້ຍ ຜ້າ ກະດຽວຕໍ່ ສະຫຼຸບຊ່າງເຂົາກໍເມືອແລ້ວ ເພາະວ່າອິດບລັອກມາສົ່ງຊ້າ ເຫຼັກເຂົາກໍມາສົ່ງຊ້າ ມາແຕ່ງານພີ່ນ້ອງເອີຍ ແຕ່ງານເຂົາເຈົ້າກໍມາ ມາເຂົ້າສວນ ບໍ່ໄດ້ກາຍທາງໃດດອກ. ຢູ່ນີ້ແຫຼະ ຢູ່ສວນນີ້ແຫຼະ ຊິໄປໃສເດ ຫ ເຮົາກໍຄ່ຳໆນີ້ຊິມາຫົດສວນ ບໍ່ໄດ້ຫົດເລີຍເບິດມື້ ມື້ວານນີ້ກໍ ມື້ນີ້ກໍບໍ່ໄດ້ຫົດ ພາເອົາຂົນເຄື່ອງຂົນຂອງມານອນບ້ານ. ຄ່ຳມາກໍບໍ່ມີໝູ່ແລ້ວບາດສູ ຫື? ສູມາຢູ່ບ້ານ ຄ່ຳມາກໍບໍ່ມີໝູ່ແລ້ວບາດ. ເອີ ເຈົ້າກໍຢູ່ຜູ້ດຽວໄປກ່ອນ. ພຸ້ນແຫຼະ ເຮືອນບ້ານສວນແລ້ວພຸ້ນແຫຼະ ຊິໄດ້ອອກມາຢູ່ນຳ. ເພື່ອຊິປູກໄດ້ແຕ່ລະຢ່າງເນາະ ເຮັດກະເສດນີ້ບໍ່ໄດ້ທຳມະດາເດີ ຕ້ອງດຸອີ່ຫຼີ ຕາກແດດຕາກນາຍເຮັດ. ເບິ່ງເພິ່ນໃສ່ອັນນີ້ໄວ້ ບອຍອອກມາເອົາບົວພີ່ນ້ອງ ວ່າຊິເອົາບົວເມືອໃຫ້ສະລອຍປູກໃສ່ກະໂຖໃຫ້ແລ້ວ ແລ້ວຊິເອົາລົງໄປຕັ້ງຢູ່ໃນລຸ່ມຄອງໃສ່ໄກ່ວ່າຊະ ບົວ ກໍເລີຍມາແວະເບິ່ງເຖົ້າອຳລາ. ໂຕເຮົາອັນມາເບິ່ງນຳເຈົ້າມື້ນັ້ນນະ ອັນນີ້ໂຕມັນຂຶ້ນມານີ້ ໂຕເຈົ້າປູກມື້ນັ້ນເດ້ເນາະ ຍາມກາງຄືນ. ເອີ ໂຕປູກຍາມກາງຄືນນະພີ່ນ້ອງ ອອກເບິດແລ້ວໃດ໋ ມື້ຂ້ອຍມານັ່ງເບິ່ງປູກນະພີ່ນ້ອງ ຕິດໄປແລ້ວ ຕິດເບິດແລ້ວ ທາງຫຼັງກໍຜູ້ໃຫຍ່ແລ້ວ ຕິດໄປແລ້ວ. ເອົາເຟືອງມາໃສ່ນະ ນີ້ລະດີ ຫົດນ້ຳນະ ມັນຊິໄດ້ເຢັນຊຸ່ມຕະຫຼອດ ມັນຊິໜ້າດິນຊິບໍ່ໄດ້ແຫ້ງເນາະ. ແມ່ນ FC ບອກເຮົາຄືກັນອັນນີ້ ພໍເອົາມາໃສ່ແລ້ວນະ ແມ່ນຄວາມ FC ເບິດ ເພິ່ນບອກເອົາເຟືອງມາໃສ່ແລ້ວ ເຫັນບໍ່ ຕົ້ນບັກຫຸ່ງບໍ່ອອຍນະພີ່ນ້ອງ ໃຫຍ່ຂຶ້ນເດ້ ເພາະວ່າເອົາເຟືອງມາໃສ່ແລ້ວເຮົາຫົດນ້ຳນະ ບໍ່ໄດ້ຫົດດຸນະ ໜ້າດິນບໍ່ແຫ້ງ. ແມ່ນ ມັນເຢັນຕະຫຼອດເດ້ນະ ຍາມນີ້ຕ້ອງໄດ້ໃສ່ເຟືອງຢູ່ແລ້ວ. ແຕ່ໃສ່ຂີ້ແກບນີ້ຫ້າມເດັດຂາດ ຕາຍ ຮ້ອນ ມັນຮ້ອນ ມັນເອົາແລ້ວ. ລອງມາເບິດຄືກັນທາງນີ້ ບໍ່ແມ່ນວ່າຜູ້ນັ້ນຜູ້ນີ້ບອກ ກໍລອງເບິດຄືກັນເດ້. ໃສ່ຂີ້ແກບຕ້ອງຫົດນ້ຳ ເຖິງຫົດນ້ຳບໍ່ເຖິງບໍ່ໄດ້ ມັນຮ້ອນ. ລອງໃສ່ຂີ້ແກບເບິ່ງ ຫົດນ້ຳຊຸມື້ ຕ້ອງຫົດເຊົ້າແລງ. ແມ່ນ ຫົດນ້ຳບໍ່ເຖິງບໍ່ໄດ້ ໃສ່ຂີ້ແກບ ຫົດນ້ຳບໍ່ເຖິງເສັດ ບໍ່ຄືເຟືອງໃດ ເຮົາໃສ່ນີ້ ເຮົາຫົດເທື່ອດຽວກໍຊຸ່ມເບິດມື້ ແລ້ວມັນລະບາຍອາກາດໄດ້ ຂີ້ແກບມັນອົບ. ໂອ້ ໄຟຮ້ອນກະໂດດເດີພີ່ນ້ອງ ເພິ່ນເປັ່ງນີ້ ມັນບົກລົງຫຼາຍເຕີບເນາະ ເບິ່ງນະ ບົກລົງຫຼາຍເຕີບ ຂຽດກະຕາຍອົງໂລງເອງເລງຢູ່ເດ້ນະ ມັນຂຶ້ນບໍ່ໄດ້ພີ່ນ້ອງ ມັນລົງໄປອັນສົມ ມັນລົງໄປສົມກັນແລ້ວລົງໄປໄຂ່ໃສ່ໃນນ້ຳແລ້ວມັນຂຶ້ນບໍ່ໄດ້ແລ້ວຕາຍ. ໂອ້ ຄັນຮູ້ແນວນີ້ຕັກເອົາຕັ້ງແຕ່ກາງຄືນ. ຄອງລາວມັນເລິກ ແຕ່ລະມື້ກໍພາກັນຢູ່ນີ້ແລ້ວ ກວ່າຊິແລ້ວແຕ່ລະວຽກເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ ໄປແລ້ວ ສະບາຍດີ.